မုၢ်ကနုာ်ယီၤ ဆၢသီၣ်လိၤလၢ ဖျိစထံလၢဒၢလၢဖၢ ယမါအဲၣ်ဒိးသီၣ်လိၤဘၣ်နသ့ၣ် ကိးအလိစဲးလၢစချဲဖျိနီၤ ဘၣ်ခဒိဝဲဒၣ် ဘိသ့ၣ်လၢအဂၤနီၤ ဘိထဖှဲဖျိမုၢ်သ့ၣ်တဖၣ် ထီၣ်နဲၣ်ဒၣ်ကနံၣ်ယီၤယီၤအဂၤ ယမါအဲၣ်ဒိးသီၣ်လိၤဘၣ်နသ့ၣ်လၢထးပူၤကယွဲၢ်နီၤလီၤ. ကိၣ်စိ ကိၣ်ကီ ဒဲကိၣ်ဖီ ကိၣ်စိ ကိၣ်နါ ကိၣ်ဘၣ်ယၤ ကိၣ်မ့ ကိၣ်ကၠး ကိၣ်အါအါ ကိၣ်ဃီၣ် ကိၣ်အၣ် ဒဲကိၣ်ထၣ် ကိၣ်စီၣ်ထူကိၣ် ကိၣ်ဖံးသိၣ် ကိၣ်ဂၤ ကိၣ်ဆၢ ကိၣ်နၢထၢ ကိၣ်မ့ ကိၣ်ဂူ ကိၣ်အဖု ကိၣ်ခူ ကိၣ်ထွံ ကိၣ်ဘံၣ်သွံ ကိၣ်ဆၢဆၢလူၣ် ကိၣ်အဖုၣ် ကိၣ်မူ ကိၣ်ဖၣ် ကိၣ်ဖၣ်ယၣ် ကိၣ်အဝဲသ့ၣ် ကိၣ်ဖံးဖံး ကိၣ်စိအဖၣ် ကိၣ်ဆၣ်ဆၣ် ကိၣ်စၢၣ်လဖး ဒၣ်ကိၣ်ကၠး ကွ့ၢ်န့ၣ်ကၣ်ကိၣ် ကွ့ၢ်လိာ်လိာ် ထးပူၤယီၤနီၤ လီၤတံၢ်ယၤထးအံၤဘၣ် တခါဒၣ် ပကိၣ်စၢၣ်နၢမ့နီၤ ပကဘၣ်ကွ့ၢ်ဝဲဒၣ်လၢ ကအိၣ်ကၣ်ကိၣ်ကိၣ်နီၤလီၤ. ကအိၣ်ကၣ်ထၣ်နီၤ အလိကစဲးလၢဝဲဒၣ် မွဲဝ့ၢ်စ့ကိၣ်လီၤ. လၢနၢ ဘၣ်ထွဲလၢကိၣ်အလိစဲးလၢလဖးထီအလိၤနီၤ ပကဘၣ်ကွ့ၢ်ဝဲဒၣ်လၢ ကအိၣ်ကၣ်ကိၣ်ကိၣ်နီၤလီၤန့ၣ် ကအိၣ်ကၣ်ကိၣ်ကိၣ် ခီသံ စိသံ စ့သံ ကအိၣ်ကၣ်ကိၣ်ကိၣ် ဂၤကၣ်ကိၣ်ဂၤ ကိၣ်ဂၤ လူၤဒဲ လူၤအလိၤ ကအိၣ်ကၣ်ကိၣ်ကိၣ် ဃၣ်အီၣ်ဃီၣ် ကိၣ်ဃီၣ် အီၣ်ငီၣ်သံ ကဲထဝဲဒ်သိးဖျိမုၢ်သံၣ်ဧၢ ယနဲတၡါ ဘၣ်ထွဲလၢစၢအလိစဲးလၢကိၣ်နီၤ ဘၣ်ခဒိဝဲဒၣ်ဘိသ့ၣ်လၢ ထဖှဲဖျိမုၢ်သံၣ်လဖး ထီၣ်နဲၣ်ထးကနံၣ်ဂ့ၤဂ့ၤဘၣ်ဘၣ်ယိၣ်န့ၣ် ပကဒၣ်ဃီထဲလိာ်သးလၢ စသီၣ်လိၤလၢဖျိလၢခါ video လဖးန့ၣ် စခိစတၢ်.